ເຊົ້ານີ້ກໍເຮັດເມນູງ່າຍໆ ຕົ້ມຈືດເຕົ້າຫູ້ໝູສັບສົດຮ້ອນໆ ເຂົ້າກັບບັນຍາກາດຝົນຕົກເລີຍ. ຝົນຕົກແຕ່ເຊົ້າຄືເກົ່າຈ້າ. ເມນູນີ້ກໍເປັນເມນູທີ່ອ້າຍບ່າວນາດເພິ່ນໂປດປານອີກເມນູໜຶ່ງ. ເລີກງານລິນວ່າຈະໄປຊື້ຜັກມາໃສ່ຕູ້ເຢັນໄວ້, ຜັກນະເບິດຕູ້ເຢັນແລ້ວທຸກຄົນ. ແຕ່ວ່າຝົນຕົກຍາມເຊົ້າເນາະ ແລ້ວເພິ່ນບໍ່ມາຂາຍ ລົດພຸ່ມພວງນະ ກໍເລີຍໄດ້ແວະບິກຊີຊື້ຂອງມາຖົງໜຶ່ງຈ້າ. ຄິດເມນູບໍ່ອອກ ກໍເລີຍແວະບິກຊີ ຈະຊື້ໄຂ່ນຳລະ ໄຂ່ກໍເບິດຕູ້ເຢັນ ກໍຍ່າງໄປຍ່າງມາຄິດເມນູບໍ່ອອກ ກໍເລີຍໄດ້ອັນນີ້ລະມາ ເຄື່ອງຕົ້ມຈືດ. ມັນເຮັດງ່າຍດີນະ ບັນຍາກາດຝົນຕົກຍາມເຊົ້າໜ້ານອນເນາະ ກໍເລີຍຄິດວ່າຈະຟ້າວເຮັດຟ້າວແລ້ວ ດຽວຕຳສາມເກີໄວ້ໃສ່ນ້ຳຊຸບກ່ອນຈ້າ. ແຕ່ວ່າມັນໜ້າຈະບໍ່ແມ່ນສາມເກີແລ້ວລະ ລິນວ່າໜ້າຈະເປັນສອງເກີ ເພາະວ່າບໍ່ມີຮາກຜັກຊີ. ບໍ່ເປັນຫຍັງດອກເນາະ ໃສ່ເທົ່າທີ່ມີເນ່ຍ ຂະໜາດຜັກກາດຂາວກໍຍັງເຫຼືອສ່ຳນີ້ເລີຍ. ຕົ້ນຫອມກໍຄືກັນ ດຽວລິນຈະເອົາແຄຣອດນະ ມາຫັ່ນເປັນບັ້ງແບບນີ້ກ່ອນ ເໝືອນເດີມ ເວລາທີ່ເຮົາຫັ່ນເປັນແວ່ນ ມັນກໍຈະເໝືອນດອກໄມ້. ຄລິບນີ້ຖ່າຍໄວ້ຕັ້ງແຕ່ກ່ອນວັນເກີດອ້າຍບ່າວນາດເດີທຸກຄົນ. ດຽວຈະວ່າມື້ວານນີ້ຄືເຫັນໄປຊື້ຜັກຢູ່ວ່າຕິ ຄືຖ່າຍໄວ້ກ່ອນຈ້າ. ມື້ວານນີ້ລິນລົງຄລິບວັນເກີດອ້າຍບ່າວນາດໄປເນາະ ຄືຕັດເອົາມາລົງກ່ອນຈ້າ ຢາກໃຫ້ມັນຕໍ່ເນື່ອງ ບໍ່ຢາກໃຫ້ມັນລ່າຊ້າໄປຫຼາຍມື້. ມື້ວານທີ່ລົງຄລິບວັນເກີດອ້າຍບ່າວນາດໄປ ກໍມີຄົນເຂົ້າມາຄອມເມັນອວຍພອນຫຼາຍໆ ລິນກັບອ້າຍບ່າວນາດກໍຂອບຄຸນຫຼາຍໆເດີຈ້າ. ທັງອວຍພອນໃນເພຈ ແລ້ວກໍເຟສບຸກສ່ວນໂຕຂອງເຮົາສອງຄົນ. ພອນອັນໃດທີ່ວ່າດີ ລິນກັບອ້າຍບ່າວນາດກໍຂໍໃຫ້ຍ້ອນຄືນກັບໄປຫາທຸກໆຄົນເດີ. ເຕົ້າຫູ້ໄຂ່ຫັ່ນເປັນຊິ້ນໆ ໃສ່ສອງອັນຈ້າ ຊື້ມາແພັກຄູ່ເນາະ ກໍເລີຍໃສ່ສອງອັນ. ຜັກເລີ່ມສຸກ ແຄຣອດເລີ່ມສຸກ ກໍຈະໃສ່ເປັນເນື້ອໄກ່ບົດກັບເນື້ອໝູບົດຜະສົມກັນ ອັນທີ່ລິນຊື້ມາແລ້ວເອົາໃຫ້ເບິ່ງຫັ້ນລະ. ອັນນີ້ລິນວ່າເອົາມາເຮັດຕົ້ມຈືດແລ້ວມັນແຊບ ແລ້ວລິນກໍຈະປຸງເດີ ໃສ່ເກືອ ຜົງຊູລົດ ຜົງປຸງລົດ ນ້ຳຕານ ແລ້ວກໍຊີອິ້ວຂາວ ຄືເກົ່າເໝືອນເດີມ. ເຄື່ອງປຸງນະ ລິນໃສ່ແຄ່ນີ້ ຄົນແດ່ຈັກໜ້ອຍ ຊິມເບິ່ງ. ທີນີ້ນະ ຂາດອີ່ຫຍັງກໍເຕີມເພີ່ມລົງໄປອີກ ຍັງຈາງຢູ່ ໃສ່ຊີອິ້ວຂາວໄປອີກ ແລ້ວກໍໃສ່ເຕົ້າຫູ້ໄຂ່. ລໍຈັກໜ້ອຍ ກະວ່າເຕົ້າຫູ້ໄຂ່ສຸກ ແລ້ວກໍໃສ່ຕົ້ນຫອມ ເສັດແລ້ວຈ້າ. ຕົ້ມຈືດເມນູງ່າຍໆ ເຊົ້ານີ້ສົດຮ້ອນໆ ເຂົ້າກັບບັນຍາກາດຝົນຕົກເລີຍທຸກຄົນ. ອັນນີ້ກໍຄືກິນສອງຄົນ ຕັກແບ່ງໄວ້ກິນເຈົ້າຂອງ ແລ້ວກໍຫໍ່ໃຫ້ອ້າຍບ່າວນາດນຳ. ສ່ວນກັບເຂົ້າອີກຢ່າງໜຶ່ງກໍຈະເປັນໄຂ່ຕົ້ມຈ້າ ໄຂ່ຕົ້ມຄົນລະຟອງ ແລ້ວກໍຕຳແຈ່ວ. ລິນກໍຕັກແບ່ງໄວ້ກິນສ່ຳນີ້ແຫຼະ ສ່ວນທີ່ເຫຼືອກໍຫໍ່ໃຫ້ອ້າຍບ່າວນາດເບິດເລີຍ. ໂລຍໜ້າດ້ວຍພິກໄທຈັກໜ້ອຍຈ້າ ຈະໄດ້ຫອມໆ. ນີ້ແຕ່ງໂຕລົງມາແລ້ວ ຈະໄປເຮັດງານແລ້ວຈ້າ. ໄປເຮັດງານແຕ່ລະມື້ພ້ອມກະເປົາຄູ່ໃຈສອງໃບ ກໍຄືກະເປົາເປ້ ແລ້ວກໍກະເປົາຫໍ່ເຂົ້າ.